ཡ་ཀ་ས་ཇུ། ཏེ་ནེ་ཡང་ང་ཏང་ད་དང་ངི་འཕྲོ་བཅུག་སྟེ་འོ་ད་ཏེ་ནེ་སྟོན་པའི་མཛད་པའི་ནང་ནེ་ད་སྐྱེ་བ་མངོན་པར་སྐྱེ་བའི་མཛད་པ་ཞུ་ནང་ད་ཏེའོ་དང་ང་ཏང་ཏེ་ནེ་སྟོན་པ་བཅོམ་ལྡན་འདས་སི་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད། བར་དུ་བསྐལ་ཆེན་གྲངས་མེད་གསུམ་དུ་ཚོགས་བསགས། མཐར་ཏེ་ནེ་མངོན་པར་རྫོགས་པ་སངས་རྒྱས་ཀ་ནེ་ཏེ་ནེ་སྐོར་ལ་མང་ཉུང་ཅིག་ཞུས་ཚར། འོ་ད་དེ་རིང་ཏེ་ནེ་དགའ་ལྡན་ལྷ་ནས་འཕོ་བའི་མཛད་པ་ཞུས་ཏེ་ད་ལེ། ད་དགའ་ལྡན་ལྷ་ཞུ་ས་ཏེ་ནེ་བདེན་པའི་ད་ང་ཏང་ལྟོས་སོང་བ་མཛད། དཔེར་ན་ཏེ་ནེ་སྟོན་པ་ཐུགས་རྗེ་ཅན་ཧ་ལ་ལེ། ཏེ་ནེ་འཛམ་བུ་གླིང་ང་མ་ཕེབས་སེ་སྔོན་དུ་ཏེ་ནེ་ང་ཏང་དགའ་ལྡན་ལ་ཏེ་ནེ་བྱང་ཆུབ་སེམས་དཔའ་ཧ་ལ་ལེ། ད་བྱང་ཆུབ་སེམས་དཔའ་ཏེ་ནེ་དམ་པ་ཏོག་དཀར་ཞུ་ཁན་ནི་ཀ་ས་ལ་ལྷའི་བུ་ཞུས་ཏེ་ད་བྱང་ཆུབ་སེམས་དཔའ་ལྷའི་བུ་དམ་པ་ཏོག་དཀར་ཞུ་ཁན་ནི་ཏེ་ནེ་སྐྱེ་བ་ཞུ་ནང་མི་འདུག། ད་ཏེ་རུ་དགའ་ལྡན་ལ་བཞུགས་ཏེ་ཏེ་ནེ་ལྷ་ཚང་མ་ལ་ཏེ་ནེ་ང་ཏང་ཆོས་ཀྱི་འཁོར་ལོ་ཏེ་ནེ་སྐོར་རེ་ཞིག་ནང་ད་བཞུགས་སེ་དུས་ལ་ཧ་ལ། འོ་ད་ཏེ་ནེ་དག་ས་ང་ཏང་བྱང་ཆུབ་སེམས་དཔའ་ཏེ་ནེ་དམ་པ་ཏོག་དཀར་རེ་ཏེ་ནེ་ང་ཏང་མི་མཇེད་འཇིག་རྟེན་གྱི་ཞིང་ཞུས་ཏེ་ཧ་ལ་ལེ། ཏེ་ནེ་ང་ཏང་མི་མཇེད་འཇིག་རྟེན་གྱི་ཞིང་ད་འི་འདིར་འི་ཞིང་ཨིན་ན་འི་ཏེ་ནེ་ང་ཏང་དག་ས་འཇིག་རྟེན་ཨིན་ན་ཏེ་བོ་ཏེ་ནེ་ང་ཏང་མི་མཇེད་འཇིག་རྟེན་གྱི་ཞིང་ཞེས་ཅེས་སི་དོན་དག་པོ་ཅི་ཟེར་ནོག། ད་འི་ཟུག་ང་ཏང་མི་མཇེད་ཞེས་ཅེས་སི་དོན་དག་པོ་ད་ང་ཏང་ཅིའི་དོན་དག་ཨིན་ནོག་ཟེར་ན་བཟོད་པའི་དོན་དག་ཅིག་ཞུ་ནོག་ལེ། འི་ཟུག་མི་མཇེད་ཧ་ལ་ལེ། བཟོད་པ་སྲུང་ཅེས་སི་དོན་དག་ཅིག་ཡ། འོ་ད་ཏེ་ནང་ན་ཏེ་ནེ་མི་མཇེད་འཇིག་རྟེན་གྱི་ཁམས་ཟེར་ཁན་བོ་ཏེ་ནེ་ང་ཏང་ཤར་ལུས་འཕགས་པོ་ཨིན་ནོག། ཏེ་ནེ་ལྷོ་འཛམ་བུ་གླིང་ཨིན་ནོག། ཏེ་ནེ་ནུབ་བ་ལང་སྤྱོད་ཨིན་ནོག། བྱང་སྒྲ་མི་སྙན་ཨིན་ནོག། ཏེ་ནེ་ཏེ་དང་མཉམ་པོ་ཏེ་ནེ་འདོད་ལྷ་རིགས་དྲུག། ཏེ་ནེ་བསམ་གཏན་དང་པོ་ཟེར་ཏེ་བསམ་གཏན་དང་པོ་བར་གྱི་ཏེ་ནེ་ང་ཏང་འཇིག་རྟེན་ནི་ཁམས་པ་ཏེ་ནེ་མི་མཇེད་འཇིག་རྟེན་གྱི་ཁམས་ཞུ་ནོག། ཏེ་བོ་ང་ཏང་ཅི་ཞུ་ནོག། མི་མཇེད་འཇིག་རྟེན་གྱི་ཁམས། ད་ཏེ་བོ་ཏེ་ནེ་བདེན་པའི་ང་ཏང་དག་ས་ལེགས་སྦྱར་སཾསྐྲྀཏ་ཀུན་ནི་ནང་ཏེ་ནེ་ང་ཏང་ས་ཧ་ལོ་ཀ་ཏེ་ནེ་དྷཱ་ཏུ་ཞུས་ཏེ་ས་ཧ་ལོ་ཀ་དྷཱ་ཏུ་ཟེར་ཏེ་ལོ་ཀ་དྷཱ་ཏུ་ཧ་ལ། ཏེ་བོ་ང་ཏང་ཅི་ཞུ་ནོག་ཟེར་ན་ཏེ་ནེ་མི་མཇེད་འཇིག་རྟེན་གྱི་ཁམས་ཞུས་ཏེ། འོ་ད་མི་མཇེད་ཟེར་ཅེས་སི་དོན་དག་པོ་ང་ཏང་མི་མཇེད་ཟེར་ཅེས་སི་དོན་དག་པོ་མི་འཕྲོག་པ་དང་ཧ་ལ། ཏེ་ནེ་མི་འཕྲོག་པ་དང་ལྡན་པ་ཟེར་ཏེ་ཏེ་ནེ་ནུས་པ་ཧ་ལ། ནུས་པ་ཚང་མ་ལ་འཇུག་པ། འོ་ད་ཏེ་ཅི་ཞུ་ཀྱག་ཟེར་ན་འོ་ད་ང་ཏང་ཏེ་མི་མཇེད་འཇིག་རྟེན་གྱི་ཞིང་ཨིན་ནའང་ཞིང་ཨི་རུ་ཏེ་ནེ་སྐྱེས་ཁན་ནི་སེམས་ཅན་ཚང་མ་ཏེ་ནེ་ཉོན་མོངས་པ་དང་སྡུག་བསྔལ་ཚང་མ་ལ་ཧ་ལ་ལེ། སྡུག་བསྔལ་ཚང་མ་ལ་ཤིན་ཏུ་ལྡན་པའམ་ཡ་ཡོད་པ་སང་ཧ་ལ་ལེ། ཏེ་ནེ་མི་མཇེད་ནི་ཏེ་ནེ་ང་ཏང་བཟོད་པའི་དོན་དག་ཞུ་ནོག། བཟོད་པ་ཏེ་ཏེ་ནེ་ང་ཏང་མི་མཇེད་འཇིག་རྟེན་གྱི་ཁམས་ཟེར་ཏེ་ད་ཏེ་ཟུག་ཤིག་ཡ་གསུང་ང་མཛད་དེ་ཀྱག་ཧ་ལ་ལེ། ད་གང་ཨིན་ནའང་ག་ཏོ་ང་ཏང་མི་མཇེད་ཟེར་ཅེས་དོན་དག་པོ་བཟོད་པ་ལ་བཟོད་པ་འཇུག་གེ་ཀྱག་ཧ་ལ་ལེ། དཔེར་ན་ང་ཏང་ཞིང་འོ་འི་ཞིང་འདིར་ཏེ་ནེ་ཉོན་མོངས་པ་བཟོད་པའི་ཏེ་ནེ་སེམས་ཅན་ཀུན་ཉོན་མོངས་པ་ཏེ་ནེ་བཟོད་པའི་སེམས་ཅན་ཀུན་འབྱུང་བ་ན་ཏེ་ཟུག་ག་ང་ཏང་བཏགས་ཏེ་ནོག་ཟེར་ཏེ་ད་ཏེ་ཟུག་ག་གསུང་ཅེས་ཡོད་ཀྱག་ཧ་ལ། ད་ཅི་ནང་མེད་ན་ད་ང་ཏང་མི་མཇེད་འཇིག་རྟེན་གྱི་ཞིང་ཟེར་ཁན་བོ་ཏེ་ནེ་སྔན་མའི་ཤར་ལུས་འཕགས་པོ་ལྷོ་འཛམ་བུ་གླིང་ནུབ་བ་ལང་སྤྱོད་བྱང་སྒྲ་མི་སྙན་འདོད་ལྷ་རིགས་དྲུག་དང་བསམ་གཏན་དང་པོའི་བར་རི་ཏེ་ནེ་འཇིག་རྟེན་ནི་ཁམས་ཟེར་ན་ཧ་ལ། ཏེ་བོ་ཏེ་ནེ་མི་མཇེད་འཇིག་རྟེན་གྱི་ཁམས་མེད་ལོ། ད་ཏེ་རུ་ཏེ་ནེ་ཕེབས་ཅེས་ལ་ཏེ་ནེ་མ་ཉེ་མོ་སྐྱོད་ད་ཅིག་ནང་འོ་ད་ཏེ་ནེ་སྟོན་པ་ཐུགས་རྗེ་ཅན་ཡ་ལྷའི་བུ་དམ་པ་ཏོག་དཀར་ཡ་བྱང་སེམས་དམ་པ་ཏོག་དཀར་ཏེ་ནེ་སྐུ་བལྟམས་ཏེ་ཧ་ལ་ལེ། སྐུ་བལྟམས་པའི་ཏེ་ནེ་གནས་ས་གནས་ང་ཏང་མཆོག་ཏུ་གྱུར་བ་ཏེ་ནེ་ལུམ་བི་ནི་དགའ་ཚལ་ཟེར་ཏེ་ཏེ་ནེ་ལུམ་བི་ནི་ཚལ་ཞུས་ཏེ་དག་ས་ང་ཏང་ཚང་མ་མཇལ་ལིན་ཅིག་ཡོད་ཀྱག། འོ་ད་ཏེ་བོའི་ནང་ང་ཅི་ཡོད་ཀྱག་ཟེར་ན་འོ་ཏེ་ལུམ་བི་ནི་ཚལ་བོའི་ནང་ཏེ་ནེ་ལྟས་ཙོགས་པོ་ང་ཏང་མཚན་ལྟས་ཞུ་ཅེས་མེད་ན་ལེ། མཚན་དང་ཏེ་ནེ་ང་ཏང་མཚན་མ་དང་ལྟས་ཟེར་ཏེ་ལྟས་ཙོགས་པོ་ཏེ་ནེ་ང་ཏང་བཅུ་ཙོགས་ཤིག་འབྱུང་ཏོག་ལེ། ད་འོ་ཏེ་ད་ལྷའི་བུ་དམ་པ་ཏོག་དཀར་ཏེ་ནེ་བདེན་པའི་ཏེ་ནེ་དགའ་ལྡན་ལྷ་ནས་འཕོ་བ་མཛད་དེ་སྤོ་བ་མཛད་དེ་ད་འཕོས་ཏེ་ཏེ་ནེ་ང་ཏང་དག་ས་མི་མཇེད་འཇིག་རྟེན་གྱི་ཞིང་ང་ཕེབས་ཟ་ནེ་ཏེ་ནང་ནའང་ཏེ་ནེ་ང་ཏང་ད་འཇིག་རྟེན་ནི་ནང་ནའང་ཏེ་ནེ་ང་ཏང་ལུམ་བི་ནི་འོ་ད་གནས་མཆོག་ཏུ་གྱུར་བ་ད་གཏམ་བཤད་སི་ཕི་ཡ་ཧ་ལ་ལེ། གནས་མཆོག་ཏུ་གྱུར་བ་ཏེ་ནེ་ལུམ་བི་ནི་ཚལ་ལ་ཏེ་ནེ་ང་ཏང་འོ་ཏེ་ལུམ་བི་ནི་ས་ཀྱད་པེ་ཀ་ཏེ་ནེ་ལྟས་ཙོགས་པོ་བཅུ་འབྱུང་ཏོག། ད་ཏེ་ལྟས་ཀུན་ཅི་ཨིན་ཀྱག་ཟེར་ན་ཏེ་ནེ་ང་ཏང་དང་པོ་ཏེ་ནེ་ང་ཏང་ འོ་ཏེ་ས་ཀྱད་པོ་ཧ་ལ་ལེ། འོ་ཏེ་ལུམ་བི་ནི་ས་ཀྱད་པོ་ཚང་མ་ཏེ་ནེ་པད་ལག་མཐིལ་ནང་བཞིན་ཏེ་ནེ་པད་མཉམ་པ་ཟེར་ནོག་ང་ཏང་ལེ། པད་གང་ང་གོང་ངེ་མེད་ཁན་པད་ང་ཏང་ཞུ་ན་ཏིང་ཏིང་དང་པད་ཡིད་དུ་འོང་བ་ཧ་ལ་ལེ། ཏེ་ནེ་གཉིས་པ་བོ་ཅི་ཀྱག་ཟེར་ན་འོ་ད་འོ་ཏེ་ལུམ་བི་ནི་ས་གཞི་ཧ་ལ་ས་གཞི་ཚང་མ་ད་ཡུ་ང་ཏང་ཏེ་ནེ་མདོ་དང་སྔགས་གཉིས་ཀ་གཞུང་ནེ་གསུང་བ་ཞུས་ཏེ་ནོག་ཧ་ལ་ལེ། དཔེར་ན་ས་གཞི་ཚང་མ་ཏེ་ནེ་རྡོ་རྗེ་ལ་གྲུབ་སྟེ་ཏེ་ནེ་རིན་པོ་ཆེ་གང་སྟེ་ཧ་ལ། པད་རྡོ་རྗེ་ལ་གྲུབ་པ་ཟེར་ན་ཏེ་ནེ་མ་ནེ་མི་ཞིག་ཅེས་མི་ཆག་ཅེས་ཧ་ལ། རྡོ་རྗེ་ལ་གྲུབ་པ་ཟེར་ཏེ་ཏེ་རྡོ་རྗེ་བོའང་ཏེ་ནེ་ང་ཏང་རིན་པོ་ཆེ་པད་རིན་པོ་ཆེ་གང་སྟེ། འོ་ད་ཏེ་གསུམ་པ་བོའི་ཀ་ཏེ་ནེ་ང་ཏང་ཏེ་ཀ་ཡོད་ཀ་ནེ་ཏེ་ནེ་ང་ཏང་ལྗོན་ཤིང་པོ་ཚང་མ་ལ་ཏེ་ནེ་རིན་པོ་ཆེ་ལྗོན་ཤིང་ཧ་ལ། པད་ད་ང་ཏང་རིན་པོ་ཆེ་ཟེར་ན་བདེན་པའི་ང་ཏང་ཏེ་ནེ་པད་ད་ཧ་ལས་ཤེས་ཟེར་ཏེ་ནེ་ང་ཏང་རིན་ཐང་དང་བྲལ་བའི་ཏེ་ནེ་ང་ཏང་ཧུ་བྱུ་རུ་མུ་ཏིག་གསེར་དངུལ་ཟེར་ཙོགས་ད་ཏེ་ཚང་མ་ལ་ང་ཏང་རིན་པོ་ཆེ་ཞུ་ནོག་པ། འོ་ཏེ་ཙོགས་སེ་རིན་པོ་ཆེ་ལྗོན་ཤིང་གིས་ཏེ་ནེ་པད་འཁྲིགས་ཏེ་གང་སྟེ་ཧ་ལ། ཏེ་ནེ་ང་ཏང་བཞི་པ་བོའི་ཀ་ཏེ་ནེ་ཏེ་བོའང་ཏེ་ནེ་ང་ཏང་སྤོས་སི་མྱུ་གུ་དང་ཏེ་ནེ་སྤོས་སི་བྱེ་མའི་མཛོད། འོ་ད་ཞུ་ཅེས་པོ་ང་ཏང་ཏེ་ནེ་བྱེ་མའི་མཛོད་ཞུ་ཅེས་སི་ང་ཏང་ཨི་ཡོད་ན་དོན་དག་པོ་ཅི་ཀྱག་ཟེར་ན་འོ་ད་པད་ཏེ་ནེ་ང་ཏང་ད་ཧ་ལས་ཤེས་སི་ཏེ་ནེ་ང་ཏང་ད་སྨན་གྱི་སྣ་ཧ་ལ་ལེ། ཏེའང་ན་ཏེ་ལྗོན་ཤིང་པོ་ཚང་མ་སྤོས་སི་སྨན་སྣ་པད་འདྲ་མི་འདྲ་ཏེ་ནེ་ང་ཏང་མྱུ་གུ་ཏེ་འོ་ཏེ་ང་ཏང་སྤོས་སི་ང་ཏང་དུད་པ་ཙོགས་པོ་ཚང་མ་ད་ཏེ་ནེ་བྱེ་མའི་མཛོད་ཟེར་ཏེ་ཏེ་བྱེ་མའི་མཛོད་ཞུ་ཁན་པོ་ཚང་མ་ཏེ་ནེ་སྨན་སྣ་པད་འདྲེས་ཀ་ནེ་ཏེ་ནེ་ང་ཏང་ཅི་ཡོད་ཀྱག་ཏེའང་ནེ་བིང་སྟེ་ཏེ་ནེ་ང་ཏང་རྒྱལ་མཚན་པད་རྒྱལ་མཚན་ཙོགས་སེ་ཏེ་ནེ་ང་ཏང་ཏེ་ནེ་སྤྲིན་ཙོགས་འཐིབས་ཏེ་ཧ་ལ་ལེ་པད་ན་མ་ཏེའང་པད་ཏེ་ནེ་དྲི་མ་ཞིམ་པོ་དང་ཧ་ལེ། ཏེ་ནེ་མ་ནེ་དྲི་མའང་ཏེའང་ནང་མ་ནེ་ང་ཏང་བྱེ་མའི་མཛོད་ཟེར་ཏེ་ད་ཏེ་མ་ནེ་རིན་པོ་མ་ནེ་སྤོས་སྣ་མང་པོ་སྨན་ནི་སྣ་མང་པོ་དྲི་ཞིམ་པ་ཏེ་ནེ་པད་ཏེ་ནམ་མཁའ་སོང་སྟེ་ཏེ་ནམ་མཁའི་ཏེ་ནེ་རྒྱལ་མཚན་ནི་ཏེ་ནེ་ང་ཏང་པད་སྤྲིན་འཐིབས་པ་སྟེ། འོ་ད་ཏེ་ནེ་ལྔ་པ་བོའི་ཀ་འོ་ད་ཏེ་ནེ་ལྷའི་རྫས་སི་མེན་ཏོག་ད་ཏེ་ནང་ནང་ཏེ་ནེ་ལྷ་རྫས་ཀྱི་མེན་ཏོག་ཀ་བོ་ཏེ་ནེ་གོས་ཀྱི་མཛོད་ཀྱི་པད་ལྷ་རྫས་སི་མེན་ཏོག་དང་ཏེ་ནེ་ང་ཏང་དག་ས་གོས་ཆེན་དང་ད་དར་གོས་སྣ་ཚོགས་པད་རིན་པོ་ཆེའི་རིགས་སི་དར་གོས་སྣ་ཚོགས་ཧ་ལ་ལེ། ཏེ་བོའི་ཏེ་ནེ་མཛོད་ཙོགས་ཀུན་ཏེ་ནེ་རྒྱས་ཏེ། ཏེ་ནེ་དྲུག་པ་བོའི་ཀ་ང་ཏང་ལྗོན་ཤིང་ཚང་མ་ལའང་ཏེ་ནེ་ནོར་བུ་རིན་པོ་ཆེའི་པད་མཛོད་ཙོགས་ལ་གྲུབ་སྟེ། འོ་ཏེ་ནེ་དྲུག་པ་བོའི་ཀ་ཏེ་ནེ་ང་ཏང་ཆུའི་ནང་ནེ་ཏེ་ནེ་ང་ཏང་མེན་ཏོག་པདྨ་པད་གང་སྟེ་ཧ་ལ་ཆུ་ཡང་ནེ་ཁེ་ཏོག་ག་ཏེ་ནེ་པད་བིང་སྟེ་འཕགས་ཏེ་ཏེ་ནེ་མེན་ཏོག་པདྨ་གང་སྟེ། འོ་ད་ཏེ་ན་ཙོགས་ལ་ཏེ་ནེ་བརྒྱད་པ་བོའི་ཀ་ང་ཏང་སྡེ་བརྒྱད་ཞུས་ཏེ་ད་སྡེ་བརྒྱད་ཙོགས་ཏེ་ནེ་ང་ཏང་འཇིག་རྟེན་པ་རྣམས་ལ་ཐལ་མོ་སྦྱར་ཏེ་གོ། འོ་ད་སྡེ་བརྒྱད་ཀུན་ནི་ཏེ་ནེ་འཇིག་རྟེན་ཕྱོགས་ག་འཇིག་རྟེན་པ་ཚང་མ་ལ་ཐལ་མོ་སྦྱར་ཏེ་ད་སྡེ་བརྒྱད་ཞུ་ཁན་པོ་ཡང་ང་ཏང་ཨིན་ན་ང་ཏེ་སྡེ་བརྒྱད་དེ་ན་སྡེ་བརྒྱད་ཟེར་ཏེ་ང་ཏང་དུམ་བུ་ཙོགས་པོ་ཏེ་ནེ་བརྒྱད་དེ་ན་གནས་ཀ་ནེ་ལྷ་ཨིན་ནོག་ཅིག་ཅིག་ཀླུ་ཨིན་ནོག་གནོད་སྦྱིན་ཨིན་ནོག་ཏེ་ནེ་ང་ཏང་དྲི་ཟ་ཞུ་ཨིན་ནོག་ཏེ་ནེ་ང་ཏང་ལྷ་མ་ཡིན་ཟེར་ནོག་ནམ་མཁའ་ལྡིང་ཟེར་ནོག་ཏེ་ནེ་མི་ན་མིའམ་ཅི་ཟེར་ནོག་ཏེ་ནེ་ལྟོ་འཕྱེ་ཆེན་པོ་ཟེར་ཏེ་འོ་ཏེ་ཚང་ཀ་ང་ཏང་སྡེ་བརྒྱད་ཟེར་ནོག། འོ་ཏེ་ལྷ་ཀླུ་གནོད་སྦྱིན་དྲི་ཟ་ལྷ་མ་ཡིན་ནམ་མཁའ་ལྡིང་ཏེ་ནེ་མིའམ་ཅི་ལྟོ་འཕྱེ་ཚང་པའང་ཏེ་ནེ་ཐལ་མོ་སྦྱར་ཏེ་ཕྱག་གཉིས་ཀ་ཐལ་མོ་སྦྱར་ཏེ་ཏེ་ནེ་ང་ཏང་འཇིག་རྟེན་པ་འོ་ན་ཐལ་མོ་སྦྱར་ཏེ་ཏེ་ཟུག་ག་ཚང་མ་པད་ཕྲང་རིགས་ཏེ། ཏེ་ནེ་འོ་སྡེ་བརྒྱད་དེ་བུ་མོ་ཚང་མས་ཏེ་ནེ་ང་ཏང་དག་ས་ལྗོན་ཤིང་ཀ་ཀ་ཏེ་ནེ་དག་ས་ང་ཏང་གཞོན་ནུ་དོན་གྲུབ་སྐུ་བལྟམས་སེ་ཏེ་ནེ་ལྗོན་ཤིང་པ་ཏེ་ནེ་ང་ཏང་ད་ཁ་ཅིག་གི་མང་ཆེ་ཏེ་ནེ་པག་ཤི་སྡོང་པག་ཤི་ཟེར་རུག་པ་ཨི་ཟུག་ག་པག་ཤི་མ་ནོག་ལེ། ཏེ་བ་ང་ཏང་པླག་ཤི་ཡོད་ནོག་བ་ལེ། ཤིང་པླག་ཤི་སྡོང་པོ་ཞུས་ཏེ་ཀ་ཀ་ཏེ་ནེ་ཡུམ་སྒྱུ་མ་ལྷ་མཛེས་སེ་ང་ཏང་ཕྱག་ཐམ་ས་མཛད་དེ་ཏེ་ནེ་རྩིབ་ལོགས་གཡས་པ་ནེ་སྐུ་བལྟམས་པའི་འཇུག་ཀ་ནེ་འོ་ཏེ་ཤིང་ངི་སྡོང་པོ་བ་ཏེ་ནེ་ང་ཏང་པག་ཤི་ཤིང་མེན་པ་པླག་ཤི་ཟེར་ཏེ་ད་པླག་ཞུ་ཁན་པོ་ཏེ་ནེ་བདེན་པའི་ཤིང་ཅིག་ཨིན་ནོག་མ་ནེ་འོ་ཏེ་སྡོང་པོ་བ་ཏེ་ནེ་པད་ཏེ་ཤིང་ངི་སྡོང་པོ་བ་ཚང་མ་ལྟས་ཏེ། འོ་ད་བཅུ་པ་བོའི་ཀ་ཏེ་ནེ་ང་ཏང་ཕྱོགས་བཅུ། ཏེ་ནེ་ཕྱོགས་བཅུའི་སངས་རྒྱས་ཐམས་ཅད་དེ་ཏེ་ནེ་ང་ཏང་སྐུའི་ལྟེ་བ་ནེ་ད་ཕྱོགས་བཅུ་ཟེར་ན་ཤར་ལྷོ་ནུབ་བྱང་ཧ་ལེ། ཏེ་ནེ་ཏེ་ན་ཙོགས་ལ་ང་ཏང་ཤར་དང་ལྷོའི་བར་ལྷོ་དང་ནུབ་ཀྱི་བར་ནུབ་དང་བྱང་གི་བར་བྱང་དང་ཤར་གྱི་བར་ལ་ཏེ་ནེ་མཚམས་བརྒྱད་ཏེ་ནེ་སྟེང་དང་འོག་སོང་པ་ཕྱོགས་བཅུ་སྐྱོད་ད། འོ་ཏེ་ཕྱོགས་བཅུའི་ཏེ་ནེ་སངས་རྒྱས་ཐམས་ཅད་དེ་སྐུའི་ལྟེ་བ་ནེ་ཏེ་ནེ་སྐུའི་ལྟེ་བ་ནེ་ཏེ་ནེ་འཕྲོས་ཏེ་འཕྲོས་ཀ་ནེ་ཏེ་ནེ་འོད་ཟེར་ཚང་མ་ཏེ་ནེ་བདེན་པའི་དག་ས་ང་ཏང་ལུམ་བི་ནི་ཚལ་ཐམས་ཅད་ལ་པད་ཁྱབ་སྟེ་པད་ ད་དེ་ཚང་མའི་ནང་བདེན་པའི་དེ་ནི་ཕྱོགས་བཅུའི་སངས་རྒྱས་ཐམས་ཅད་ཀྱི་འོད་ཟེར་ཁྱབ་ཤིང་དེ་ནི་འོད་དེ་དཀྱིལ་འཁོར་ཟེར་ཏེ་ད་པ་འོད་དེ་འོད་ཚང་མ་པ་དཀྱིལ་འཁོར་དེ་ནི་དེ་ནང་ནས་དེ་ནི་ང་ཏང་བྱང་ཆུབ་སེམས་དཔའ་དེ་ནི་ང་ཏང་ད་གཞོན་ནུ་དོན་གྲུབ་ཀའོ་དེ་ནི་བྱང་ཆུབ་སེམས་དཔའ་དམ་པ་ཏོག་དཀར་འཇིག་རྟེན་དུ་ཕེབས་ཏེ་འོ་ད་དེ་ནི་འཇིག་རྟེན་ལ་ད་ང་ཏང་གཏམ་བཤད་ཟེར་དེ་ནི་ང་ཏང་རྣམ་འཕྲུལ་ཟེར་ཙོགས་ད་འཕྲུལ་སྣང་ཙོགས་ཧ་ལ་ང་ཏང་པ་འདྲ་མི་འདྲ་དེ་ནི་འབྱུང་ཅེས་དེ་ཚོ་ང་ཏང་གསུང་ང་མཛད་ད་ནོག་མ་ལ། འོ་ད་དེ་ཡང་ན་དེ་ནི་ང་ཏང་དག་ས་ལུམ་བི་ནི་ཚལ་ཟེར་མཁན་པོ་ཧ་ལ། ད་ལུམ་བི་ནི་ཞུ་མཁན་ཞིག་དང་སེར་སྐྱ་གྲོང་ངི་ནོག་པ། ད་དག་ས་སེར་སྐྱ་གྲོང་པ་ང་ཏང་ཀ་པི་ལ་ཝ་སྟུ་ཞུ་བ་མི་རུ་ཧ་ལ། དེ་ནི་ལུམ་བི་ནི་ལུམ་བི་ནི་ཁོ་རང་ཡིན་ནོག་ཧ་ལ་ལེ། ད་ལུམ་བི་ནི་ཅི་ཡེ་ཐོགས་ཏེ་ནོག། ལུམ་བི་ནི་ཚལ་ཟེར་ཅེས་སི་དོན་དག་པོ་ཅི་ནོག་ཟེར་ཏེ་ཧ་ལ། ད་སེར་སྐྱ་གྲོང་ད་ཀ་པི་ལ་ཝ་སྟུ་ཡིན་ནོག། ཀ་བོ་དེ་ནི་དག་ས་ང་ཏང་ཡབ་རྒྱལ་པོ་ཟས་གཙང་དང་དེ་ནི་ཁོ་ནི་ད་སེར་སྐྱའི་གྲོང་ཞུ་མཁན་པོ་ནི་བདེན་པའི་དེ་ནི་ད་རིང་ང་ཏང་ད་སེར་སྐྱའི་གྲོང་ཡིན་ན་མང་ཆེ་བོ་དེ་ནི་ཤཱཀྱའི་རིགས་ང་ལ་ཧ་ལ་ལེ། དེ་ང་ཏང་ཞུ་བའི་ནང་བཞིན་ཅིག་དེ་ནི་ང་ཏང་ཤཱཀྱའི་རིགས་ཀ་བུ་རམ་ཤིང་པའི་གདུང་རྒྱུད་དེ་དེ་ནི་རིགས་ཚང་མ་དེ་ནི་མང་ཆེ་ཤཱཀྱའི་དེ་ནི་གྲོང་ཁྱེར་སེར་སྐྱ་ཞུས་ཏེ་དེ་ནི་ཤཱཀྱའི་གྲོང་ཁྱེར་འོ་དེ་ཤཱཀྱ་ཚང་མ་བཞུགས་ས་དེ་ནི་སེར་སྐྱ་ཞུ་ནོག་ལ། འོ་དེ་དང་ལུམ་བི་ནི་ཚལ་དང་དེ་ནི་ང་ཏང་གྲོང་ཁྱེར་སེར་སྐྱ་གཉིས་ཀ་ཧ་ལ། ནང་ཉེ་བ་ན་ཉེ་མོ་ནས་དེ་ནི་སྔོན་མེད་དེ་ནི་ལྷ་རྣམས་ཀྱིས་ཟེར་ལེ། ད་ལུང་བསྟན་ན་མཛད་དེ་ཀྱག་པ། སྔོན་མེད་ལྷ་ཚང་མས་འོ་ཨི་ན་སེ་ཀ་ཨི་དེ་ནི་དག་ས་ས་ཀྱད་པེ་ཀ་དེ་ནི་གྲོང་ཁྱེར་རྩིག་མོལ་ཏེ་རྩིགས་ཤིང་ཧ་ལ་ཟེར་ཏེ་ཁོང་ནི་ལྷ་ཚང་མས་དེ་ནི་ང་ཏང་ཟེར་ན་བཀོད་པ་ཟེར་ནོག་པ་ལེ། ད་རྩིག་ཅེས། འོ་དེ་ཀ་དེ་ནི་གྲོང་ཁྱེར་རྩིགས་ཤིག་ཟེར་ཏེ་ཁོང་ནི་ང་ཏང་ཟེར་ན་དེ་ནི་བཀོད་ཀ་ཙོགས་ས་ལ་དེ་ནི་ཁོང་ནི་དེ་ནི་དེ་གསུང་ང་མཛད་པ་སང་དེ་བས་བཞག་སྟེ་དེ་ནི་ང་ཏང་དེ་སེ་ཀ་དེ་ནི་ང་ཏང་ལྷ་སྟན་ཟེར་མཁན་ཅིག་ཧ་ལ་ལེ། ལྷ་སྟན་ཟེར་མཁན་ནི་གྲོང་ཁྱེར་ཆེན་པོ་ཞིག་ཡོད་ཀྱག། ལྷ་སྟན་ཟེར་ན་ཀ་ཏོ་ཨི་ཟུག་ག་ཞུ་ན་ལྷ་སྟན་པོ་དེ་ནི་སྔན་མེ་མ་ག་དེ་དེ་ནི་ང་ཏང་ཡང་རྒྱལ་ས་ཞིག་ཡང་ཡིན་གསུངས་འདུག་ལེ། ལྷ་སྟན་མ་ག་དེ་ཧ་ལ་ཀ་བའི་ཀ་དེ་ནི་ང་ཏང་དག་ས་ང་ཏང་ད་སུ་ཞུ་ཆོག་ཟེར་ན་དམ་པ་ཏོག་དཀར་ཡ་ནི་ང་ཏང་གཞོན་ནུ་དོན་གྲུབ་པའི་དེ་ནི་ཨ་མ་ལེ་ཡ་དེ་ནི་གཞོན་ནུ་དོན་གྲུབ་ལྟམས་སེ་དེ་ནི་ང་ཏང་དག་ས་ས་ཀྱད་པོ་དེ་ནི་ང་ཏང་ཅི་ཞུ་ཀྱག་ཟེར་ན་ལྷ་སྟན་ཟེར་ནོག་ལེ། ལྷ་སྟན་ཟེར་མཁན་ནི་དེ་གྲོང་ཁྱེར་ཆེན་པོའི་ཀ་དེ་ནི་སུ་བཞུགས་སྟེ་ཡོད་ཀྱག་ཟེར་ན་ད་དེ་ཟ་ནི་ད་རུང་ང་ཏང་གཞོན་ནུ་དོན་གྲུབ་མ་ལྟམས་ས་ཡིན་ནོག་པ། དེ་ང་ལ་དེ་ནི་དེ་ཀ་འོ་ད་དེ་ནི་འོ་དེ་ལྷ་གུན་ནི་དེ་གྲོང་ཁྱེར་པའི་ཀ་འོ་དེ་གྲོང་ཁྱེར་ཆེན་པོའི་ཀ་ལྷ་གུན་ནི་དེ་ནི་འོ་དེ་ཁང་པ་དང་པ་ད་ཁང་པ་གྲོང་ཁྱེར་ཆེན་པོ་རྩིག་མོལ་ཏེ་བཀའ་བཀོད་སལ་མཁན་ནི་དེ་ནི་འོ་དེ་གྲོང་ཁྱེར་ཆེན་པོའི་ནང་ང་ན་དེ་ནི་རྒྱལ་པོ་ཧ་ལ་ལེ། རྒྱལ་པོ་དེ་ནི་ལེགས་པ་རབ་གསལ་ཞུ་མཁན་ཅིག་ཡོད་ཀྱག། རྒྱལ་པོ་ལེགས་པ་རབ་གསལ། འོ་དེ་རྒྱལ་པོ་ལེགས་པ་རབ་གསལ་ཞུ་མཁན་ཅིག་ཡོད་པ་སང་ཁོང་ལ་དེ་ནི་བཙུན་མོ་ཞིག་ཡོད་དོ་ནོག་ཧ་ལ་ལེ། ཁོང་ནི་བཙུན་མོའི་མཚན་པ་དེ་ནི་ཅི་ཞུ་ནོག་ཟེར་ན་ལུམ་བི་ཧ་ལ་ལུམ་བི་ན་ཞུས་ཏེ་ཁོང་ནི་བཙུན་མོའི་མཚན་པ་ལུམ་བི་ན་ཞུ་ནོག། འོ་དེ་བཙུན་མོ་ལུམ་བི་ན་འོ་དེ་ནི་ང་ཏང་སྨོན་ལམ་མེ་ཧ་ལ་བདེན་པའི་མཐུ་ཡ་གྲུབ་སྟེ་དེ་ནི་པ་བདེན་པའི་ཁོ་ན་སྨོན་ལམ་ཤུགས་ཆེན་པོའི་དེ་ནི་མཐུ་ལ་བརྟེན་ཏེ་གྲུབ་པ་ཞིག་ཡོད་པ་སང་འོ་ད་ཁོང་ནི་ཅི་ཞུ་ཀྱག་ལེ། འོ་དེ་ལུམ་བི་ན་བའི་དེ་ནི་བྱང་ཆུབ་སེམས་དཔའི་ཧ་ལ་བྱང་ཆུབ་སེམས་དཔའི་དེ་ནི་བྱིན་རླབས་ཞུགས་ཏེ་ཁོང་ནི་ནང་སུའི་ནང་ང་ལེ། འོ་དེ་ལུམ་བི་ནའི་ནང་དེ་ནི་བྱང་ཆུབ་སེམས་དཔའི་ང་ཏང་བྱིན་རླབས་ཞུགས་ཏེ་དེ་ནི་གྲོང་ཁྱེར་སེར་སྐྱ་དང་། ད་གྲོང་ཁྱེར་གཉིས་ནོག་པ། ཀ་པི་ལ་ཝ་སྟུ་གྲོང་ཁྱེར་སེར་སྐྱ་དང་དེ་ནི་གྲོང་ཁྱེར་ལྷ་སྟན་ནི་བར་རེ་དེ་ནི་ཅི་ཡོད་ཀྱག་ཟེར་ན། འོ་དེ་ན་ཡོད་ཀ་ནི་དེ་ནི་ཀུན་དགའ་ར་བ། ཀུན་དགའ་ར་བ་ཟེར་ན་ད་བདེན་པའི་དེ་ནི་ང་ཏང་དག་ས་ཞུ་ན་སྐྱེད་མོས་ཚལ་ཙོགས་ས་ལ་ལེ། ཀ་བ་དེ་ནི་ཀུན་དགའ་ར་བ་ཟེར་ན་ཨི་ཟུག་ང་ཏང་ཆོས་སལ་སའི་དེ་ནི་ས་ན་སང་ཞུ་ཡོད་ཀྱག། དེ་ནི་ཀུན་དགའ་ར་བ་ཟེར་ན་མ་སྐྱེད་མོས་ཚལ་ཡིད་དུ་འོང་བ་ཧ་ལ། དེ་ནི་པད་ང་ཏང་སྐྱེད་མོས་ཚལ་ཙོགས་ལ་ཀ་རུ་ཆོས་སལ་སའི་སྐྱེད་མོས་ཚལ་འོ་ལ། ཀ་བ་དེ་ནི་ཀུན་དགའ་ར་བའོ། དེ་ནི་ང་ཡི་དེ་ནི་སྐྱེད་ཚལ་འོ། དེ་ཀུན་དགའ་ར་བ་གུན་ཀ་བོ་གྲོང་ཁྱེར་སེར་སྐྱ་ནང་དེ་ནི་གྲོང་ཁྱེར་དེ་ནི་ལྷ་སྟན་ལ་ཡོད་མཁན་ནི་ཀུན་དགའ་ར་བ་གུན་དེ་ནི་ངའི་དེ་ནི་སྐྱེད་ཚལ་ལ་བྱུང་ན་བསམ་མཁན་ནི་དེ་ནི་སྨོན་ལམ་ཁོ་ནི་བཏབ་པ་མཛད་ཀྱག་པ། དེ་སྨོན་ལམ་པོ་དེ་ནི་རྒྱལ་པོ་ཞུས་པ། དེ་ནི་རྒྱལ་པོ་དེ་སྨོན་ལམ་པོ་མཁྱེན་ཏེ་དེ་སྨོན་ལམ་པོ་གསན་ཏེ་རྒྱལ་པོས་དེ་ནི་ཅི་ཞུས་ཀྱག་ཟེར་ན། རྒྱལ་པོའང་དེ་ནི་རང་བཙུན་མོའི་ཕི་ཡ་དེ་ནི་བཙུན་མོའི་འདོད་པ་བཞིན་དེ་ནི་དེ་ས་ཀྱད་པའི་ཀ་ ཏེ་ནེ་སྐྱེད་ཚལ་པད་ཡིད་དུ་འོང་བ་ཞིག། སྐྱེད་ཚལ་ཟེར་ན་ཏེ་ནེ་བདེན་པའི་ང་ཏང་ད་མེ་ཏོག་ལྡུམ་ར་དང་ད་ལྕང་མ་དང་ཏེ་ནེ་ཏེ་ཟུག་མང་པོ་ཡོད་ཀ་ནེ་ཏེ་ནེ་སྐྱེད་ཚལ་ཡིད་དུ་འོང་བ་ཞིག་ཏེ་ཀ་ཏེ་ནེ་མཛད་ཀྱག་ཞུ་ནོག། འོ་ད་ཏེ་སྐྱེད་ཚལ་བོ་ཏེ་ནེ་ཅི་ཡོད་ཀྱག་ཟེར་ན་ཀ་ཏོ་ཏེ་ནེ་ཏེ་སྐྱེད་ཚལ་བོ་ལུམ་བི་ན་ཏེ་ནེ་བཙུན་མོ་ལུམ་བི་ན་ཏེ་ནེ་ཏེ་བོ་སལ་ཀྱག་ཟེར་ནོག། ཏེ་ཀ་ནེ་ཕར་ལ་ཏེ་ནེ་འོ་ཏེ་སྐྱེད་ཚལ་བོའི་མིང་ང་ཏེ་ནེ་ལུམ་བི་ནི་ཟེར་ཏེ་ཧ་ལ་ལེ། ཀའོ་ཁོང་ནེ་བཙུན་མོའི་མིང་ངི་ཀ་ཏེ་སྐྱེད་ཚལ་བདེ་མོ་བོ་ཀའོ་ཏེ་ནེ་དག་ས་ང་ཏང་གྲོང་ཁྱེར་སེར་སྐྱ་དང་ཏེ་ནེ་གྲོང་ཁྱེར་ཏེ་ནེ་ལྷ་སྟན་ནེ་ཏེ་ནེ་ཀུན་དགའ་ར་བ་ཙོགས་སེ་ཏེ་ནེ་ཏེ་སྒྲུབ་ཀ་ནེ་ཏེ་སྐྱེད་མོ་ཚལ་བོ་ཏེ་ནེ་བཙུན་མོ་ལུམ་བི་ནི་སལ་པ་སང་འོ་ད་ཏེ་ཀ་ཏེ་ནེ་དམ་པ་ཏོག་དཀར་ཏེ་ནེ་དགའ་ལྡན་གྱི་ལྷ་ནས་པད་ཏེ་ནེ་ཁོང་ཏེ་དུས་སུ་ཏེ་ནེ་དགའ་ལྡན་གྱི་ལྷའི་གནས་ནེ་ཏེ་ནེ་མ་གཞལ་མེད་ཁང་། ད་གཞལ་མེད་ཁང་ཟེར་ན་ཁང་པ་ཡིད་དུ་འོང་བ་ཏེ་ནེ་ལྷའི་ཁང་བཟང་ལྷའི་ཁང་པ་ཀ་བོ་ཏེ་ནེ་ཏེ་ང་ཏང་32000་རབ་ཏུ་གནས་པའི་ལྷའི་གཞལ་མེད་ཁང་མོལ་ཏེ་ད་ཏེ་ཟུག་ག་ཡོད་དེ་ནོག་ལེ། ད་ང་ཏང་འོ་ཏེ་ལྷའི་གཞལ་མེད་ཁང་ཚང་མ་ལྷའི་ཕོ་བྲང་ཚང་མ་ང་ཏང་ཨི་ཟུག་ག་མ་ནེ་ཞུས་བཏང་ན་ཁོ་ང་ཏང་མིག་ནེ་མ་མཐོང་། ཏེ་ནེ་བསམ་པའི་གནས་ས་ཏེ་ཀ་ང་རང་རང་བསམ་པའི་གནས་ས་ཏེ་ཀ་སླེབས་མ་ཐུབ་པ་སང་ཏེ་ཙམ་ཅིག་ཏེ་ནེ་ཧ་ལས་ཤེས་སེ་ཏེ་ནེ་གཞལ་མེད་ཁང་ཆེན་པོ་ཀ་བོ་ཏེ་ནེ་ང་ཏང་རྒྱན་གྱི་བཀོད་པ་ཟེར་ན་ད་ཏེ་ནང་ཏེ་ནེ་ཏེ་གཞལ་མེད་ཁང་པོ་རྩིག་ཅེས་སི་བཀོད་པ་ཙོགས་པོ་མ་ཕུན་སུམ་ཚོགས་པ། ཏེ་ནང་ནང་ཏེ་ནེ་ང་ཏང་རིན་པོ་ཆེ་སྣ་ཚོགས་སྒྲུབ་ཁན་ནི་བདེན་པའི་ཏེ་ནེ་ཏེ་ཟུག་ཏེ་ནེ་ཧ་ལས་ཤེས་སེ་ཏེ་ནེ་དག་ས་ང་ཏང་ལྷའི་གཞལ་མེད་ཁང་ནེ་ཏེ་ནེ་ཏེ་བོ་ང་ཏང་དཔལ་དང་ལྡན་པ་ཟེར་ཏེ་བདེན་པའི་ལྟ་བ་གཟི་བརྗིད་དང་ལྡན་པ་དཔལ་དང་ལྡན་པ་ཏེ་ན་ཏེ་ནེ་མ་ནེ་སྐྱིད་པོ་དང་མཉམ་པོ་མ་བདེ་བ་དང་མཉམ་པོ་བཞུགས་པའི་གནས་པོ་དག་ས་སུ་ཏེ་ཀ་བཞུགས་ཏེ་ཀྱག་ཟེར་ན་འོ་ད་ལྷའི་བུ་དམ་པ་ཏོག་དཀར་ཡ་ང་ཏང་བྱང་ཆུབ་སེམས་དཔའ་དམ་པ་ཏོག་དཀར་ཀ་བོ་ཏེ་ནེ་གཞོན་ནུ་དོན་གྲུབ་མ་ལྟམས་སེ་སྔན་ལ་ཏེ་ནེ་ཁོང་གི་བསོད་ནམས་ཀྱི་ཏེ་ནེ་ཁོང་གི་བསོད་ནམས་ཀྱི་མཐུ་ལ་ཏེ་ནེ་སངས་རྒྱས་རྣམས་ཀྱིས་འོ་ད་བྱིན་གྱིས་བརླབས་པ་མཛད་དེ་ཏེ་ནེ་རོལ་མོའི་སྒྲ་གུན་ནང་ཏེ་ནེ་ང་ཏང་མི་གཅིག་ནང་གཅིག་མི་ཡི་མ་དང་ང་ཏང་དཀྲོལ་དགོས་མེད་པ་མི་ཡི་ཏེ་བོ་ཕུ་དགོས་མེད་པ་ཏེ་ནེ་རང་བྱུང་ང་པད་རོལ་མོའི་སྒྲ་དང་རིན་པོ་ཆེ་སྣ་ཚོགས་དང་རོལ་མོའི་ཏེ་ནེ་ང་ཏང་སྒྲ་པད་ཡིད་དུ་འོང་བའི་སྒྲ་སྣ་ཚོགས་སྒྲོག་པའི་ཏེ་ནེ་ཏེ་སྐྱེད་མོ་ཨ་ཅི་ཅོག་ང་ཏང་ལྷའི་ཏེ་ནེ་དཔལ་དང་ལྡན་པའི་ཏེ་ནེ་ཏེ་རྒྱན་ཕུན་སུམ་ཚོགས་པའི་ཏེ་ནེ་ལྷའི་གཞལ་མེད་ཁང་ན་བཞུགས་ཏེ་འོ་ད་ཏེ་ནེ་བསོད་ནམས་ཏེ་ནེ་མ་རྒྱ་ཆེན་པོ་ཧ་ལ་རྒྱ་ཆེན་པོ་ཏེ་ནེ་ཚོགས། ཏེ་ཚང་མ་ཏེ་ནེ་ང་ཏང་དག་ས་ད་ཅི་ག་ཙོགས་ཤིག་ཡང་ཡོང་ངམ་ཏེ་ཀ་ཏེ་ནེ་ང་ཏང་ཚིགས་བཅད་ཙོགས་ཤིག་ཡང་དཔེར་ན་བསོད་ནམས་རྒྱ་ཆེན་ཚོགས་མངའ་དྲན་རྟོག་དང་ཏེ་ནེ་བློ་གྲོས་མཐའ་ཡས་ཤེས་རབ་འོད་མཛད་པ་མཚུངས་མེད་སྟོབས་མངའ་སྒྱུ་རྩལ་རྒྱ་ཆེ་བ་ཏེ་ནེ་མར་མེ་མཛད་ཀྱི་ལུང་བསྟན་དགོངས་པར་མཛོད་མོལ་ཏེ་ད་ཏེ་ལུང་བསྟན་པོ་ཚང་མ་དཔལ་མར་མེ་མཛད་སངས་རྒྱས་མར་མེ་མཛད་ཀྱི་ཏེ་ནེ་སྐྱེས་མཆོག་ཁྱོད་ཀྱི་བསོད་ནམས་ཀྱི་དཔལ་གྱིས་ནི་འོ་ད་ཏེ་ནེ་སྐྱེས་མཆོག་ཏེ་ནེ་ང་ཏང་ཞུ་ན་ཏེ་ནེ་སྐྱེས་བུའི་མཆོག་ཏུ་གྱུར་བ་ཏེ་ནེ་སུ་བཞུགས་ཏེ་ནོག་ཟེར་ན་དག་ས་ང་ཏང་ཏེ་ནེ་ད་ལྷའི་བུ་དམ་པ་ཏོག་དཀར་ཧ་ལ་ལེ། ཏེ་ནེ་སྐྱེས་མཆོག་ཁྱོད་ཀྱི་བསོད་ནམས་ཀྱི་དཔལ་ལ་ཏེ་ནེ་དགའ་ལྡན་གྱི་ཕོ་བྲང་ཤིན་ཏུ་མཛེས་པའི་ནང་ནེ་ཏེ་ནེ་ཁོ་རང་བདེན་པའི་ད་ཉེ་རང་ཀ་རུ་ཏེ་ནེ་ད་མི་ཡུལ་འཛམ་བུ་གླིང་ང་ཏེ་ནེ་ཕེབས་ཤེས་སི་དུས་ལ་བབས་ཏེ་ནོག་གསུང་ང་མཛད་དེ་ཏེ་ནེ་པད་འཛམ་བུ་གླིང་ང་ཏེ་ནེ་བྱོན་པའི་དུས་ལ་བབས་པ་རེད། ཏེ་ནེ་སྐུལ་བ་ར་བརྟེན་ཏེ་ནེ་མྱུར་དུ་ཏེ་ནེ་ཉེ་རང་འཛམ་བུ་གླིང་ང་ཕེབས་ཏེ་སངས་རྒྱས་ཏེ་ཏེ་ནེ་ཧ་ལ་སངས་རྒྱས་ཏེ་ཏེ་ནེ་ང་ཏང་སངས་རྒྱས་ཀྱི་མཛད་པ་བསྟན་དགོས་ས་ད་མི་ཡུལ་འཛམ་བུ་གླིང་ང་ཕེབས་ཏེ་སངས་རྒྱས་ཀྱི་མཛད་པ་བསྟན་དགོས་ཤེས་སི་དུས་ལ་བབས་ཏེ་ནོག་ཐུགས་ལ་དགོངས་ཏེ་ཏེ་ནེ་ཏེ་རུ་དུས་ལ་གཟིགས་ཀྱག། ཏེ་ནེ་ཡུལ་ལ་གཟིགས་ཀྱག། ཏེ་ནེ་རིགས་ལ་གཟིགས་ཀྱག། ཏེ་ནེ་རུས་ལ་གཟིགས་ཀྱག། ཏེ་ནེ་ཁོང་ནི་མཇུག་མའི་ཀ་ལྟམས་སེ་ཏེ་ནེ་མ་ཡུམ་ཧ་ལ་ཏེ་ནེ་ཡུམ་ཁོང་ལྟམས་ཤེས་སི་ཡུམ་ཚང་ཀ་ལ་གཟིགས་པ་སང་འོ་ད་ཨི་བ་ཏེ་ནེ་ང་ཏང་ཅི་ཞུས་ཀྱག་ཟེར་ན་ཏེ་ནེ་གཟིགས་པ་ལྔ་ཞུས་ཏེ་འོ་ཏོ་ཏེ་ནེ་ང་ཏང་གསུང་ང་མཛད་དེ་ནོག། ད་གཟིགས་པ་ལྔ་བོ་ཅི་ཕིའ་གཟིགས་དགོས་ཀྱག། ད་ཧ་ལ་དཔེར་ན་དུས་ནམ་ཏེ་ནེ་ལྟམ་དགོས་ཤེས་ཡོད་ཀྱག། ཡུལ་ཀ་རུ་ལྟམ་དགོས་ཤེས་ཡོད་ཀྱག། རིགས་ཀ་རིགས་ལ་ལྟམ་དགོས་ཤེས་ཡོད་ཀྱག། རུས་སུའི་རིགས་ལ་ལྟམ་དགོས་ཤེས་ཡོད་ཀྱག། ཏེ་ནེ་ཡུམ་སུ་ལ་ལྟམ་དགོས་ཤེས་ཡོད་ཀྱག། པེ་ཏེ་གཟིགས་པ་ལྔ་གཟིགས་ཏེ་འོ་ད་ཏེ་ནེ་ད་དག་ས་ལྷའི་བུ་དམ་པ་ཏོག་དཀར་བྱང་ཆུབ་སེམས་དཔའ་དམ་པ་ཏོག་དཀར་ཏེ་ནེ་ད་ཡུམ་གྱི་ལྷུམས་སུ་ཏེ་ནེ་བཞུགས་ས་མཛད་ཀ་ནེ་མཛད་པའོ། ཏེ་ནེ་ང་ཏང་ཐོ་རེ་ཡོང་ཅེ་ནོག། ད་ཏེ་བས་ན་ཏེ་ནེ་ཡུམ་གྱི་ལྷུམས་སུ་བཞུགས་ཟ་ནེ་འོ་ད་དུས་ལ་གཟིགས་པ་དང་ཡུལ་ལ་གཟིགས་པ་དང་རིགས་ལ་གཟིགས་པ་དང་རུས་ལ་གཟིགས་པ་དང་ཏེ་ནེ་ཡུམ་ལ་གཟིགས་པ་ལྔ་བོ་ཏེ་ནེ་ང་ཏང་ཨི་སྐུ་ལྟམས་སི་ནང་ལོགས་ཀ་ཏེ་ཡོང་ཅེས་ཨིན་ནོག་ཞུ་ཅེན། སྐྱོད་པ་སང་ད་དག་ས་ང་ཏང་བདེན་པའི་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་འོ་ད་དགའ་ལྡན་ལ་ནེ་འཕོ་བ་མཛད་ཟ་ནེ་འོ་ད་ཏེ་ནེ་ཀ་རུ་ཏེ་ནེ་སྤོ་བ་མཛད་ཅིན་ ཏེ་ན་ས་ཙོགས་པོ་ཏེ་ནེ་ལུམ་བི་ནི་ཨིན་ཀྱག། ཏེ་ལུམ་བི་ནི་ཡ་ཏེ་ནེ་བདེན་པའི་པ་དགེ་བའི་མཚན་མ་ཧ་ལས་ཤེས་ཏེ་ཏེ་ནེ་མཚན་ལྟས་བཟང་པོ་ཏེ་ནེ་10་འབྱུང་ཚུལ་པོ་ངས་སྔོན་ལ་ཨི་ཀ་ཞུས། འོ་ད་ལུམ་བི་ནི་ཞུ་ཁན་པོའི་ཏེ་ནེ་དོན་དག་པོ་བདེན་པའི་ཏེ་ནེ་ང་ཏང་ཚང་མ་ལུམ་བི་ནི་མཇལ་ལ་ཆེད་ལུམ་བི་ནི་མཇལ་ལ་ཆེད་ཟེར་ན་ལུམ་བི་ནི་ཅི་ནོག་ཞུ་ཁན་ནི་ཏེ་ནེ་ང་ཏང་དོན་དག་པའང་ཨི་ཟུག་ག་ལུམ་བི་ནི་ཞུ་ཁན་པོ་ང་ཏང་ལུམ་བིན་ཞུ་ཁན་ནི་དོན་དག་པོ་དག་ས་ལེགས་སྦྱར་རི་ནང་ང་ང་ཏང་ཟེར་ན་པད་ཡིད་འཕྲོག་པ་ཙོགས་ཤིག་ཡ་ཞུ་རུ་བ། ལུམ་བིན་ཟེར་ན་ཀ་ཏོ་ཨིང་ལིཤ་ནང་ང་ཏང་མ་ནེ་ལྟོས་ཞུ་ཅན་པ་ལེ། ལབ་ལི་ཟེར་ཙོགས་ཤིག་ང་ཏང་ལབ་ལི་ཧ་ལ་ལེ། ཏེའོ་ཏེ་ནེ་སཾསྐྲྀཏ་ནང་ང་ཏང་བསྒྱུར་ཟ་ནེ་ད་བདེན་པའི་ཏེ་ནེ་ཡང་འཇུག་ཅེས་པོ་ཁ་ཅིག་ག་འཇུག་འདུག་པ་ཨིན་ནའང་ད་ང་ཏང་ཧ་གོ་ཅེས་སི་ཕི་ཡ་ཏེ་ནེ་ང་ནི་ལུམ་བིན་ཟེར་ན་མ་ནེ་ཡིད་འཕྲོག་པ་དང་ཧ་ལས་ཤེས་སི་ཅིག་ག་ཞིག་ག་གོ་རུ་བ། ཞུ་ཅེས་སི་དོན་དག་པོ་ཏེ་ནེ་འོ་ཏེ་ཁོང་ངི་རྒྱལ་པོ་དག་ས་ང་ཏང་ཏེ་ལེགས་པ་རབ་གསལ་ལི་ཏེ་ནེ་བཙུན་མོ་ལུམ་བིན་ཞུ་འ་ནོག། འོ་ཏེ་ལུམ་བིན་ཞུ་ཁན་པོའི་ཏེ་ནེ་ལུམ་བིན་ནི་གི་ཏེ་ནེ་ཁོ་རྒྱ་མའི་ཏེ་ནེ་འདོད་པ་ནང་བཞིན་ཐུགས་དགོངས་ནང་བཞིན་ཅིག་ཏེ་ནེ་ཁོང་ལ་ཏེ་ནེ་དག་ས་ང་ཏང་སེར་སྐྱའི་གྲོང་ཁྱེར་རི་ཏེ་ནེ་ཀུན་དགའ་ར་བ་དང་ཏེ་ན་ཙོགས་ལ་ང་ཏང་ལྷ་ལྡན་ནི་ཏེ་ནེ་ཀུན་དགའ་ར་བ་ནང་བཞིན་ཅིག་ང་དགོས་ཤེས་རག་བསམ་སྟེ་ཏེ་ནེ་ཏེ་བོའི་ཐུགས་འདོད་ནང་བཞིན་ཏེ་ནེ་བཙུན་མོའི་འདོད་པ་ནང་བཞིན་ཅིག་ཏེ་ནེ་རྒྱལ་པོ་ལེགས་པ་རབ་གསལ་ལི་ཏེའོ་ཏེ་ནེ་བཞེངས་ང་མཛད་ཀྱག། ཏེ་ལུམ་བི་ནི་ཚལ་པོ་བཞེངས་ང་མཛད་པ་སང་འོ་ད་ཏེ་ལུམ་བིན་ཁོང་ངི་རྒྱལ་མོའི་ཏེ་ནེ་མིང་པོ་ཏེ་ནེ་ང་ཏང་སྐྱེད་ཚལ་ལ་ཐོགས་པ་ན་ཏེ་ཀ་ནེ་ཏེ་ནེ་ང་ཏང་ལུམ་བི་ནི་ཞུས་ཏེ་དག་ས་ང་ཏང་ལུམ་བི་ནི་སྐྱེད་ཚལ་ཞུས་ཏེ་ཡ་ཨིང་ལིཤ་ནང་ང་ཏང་ལུམ་བི་ནི་ཏེ་ནེ་གྲོབ་ཞུ་རུག་པ་ད་ཨི་ཟུག་ག་གར་ཌན་ནང་ཞུ་རུག་པ་ད་གར་ཌན་དང་གྲོབ་གཉིས་ཀ་འདྲེས་ད་གྲོབ་ཟེར་ཁན་པོའི་ནང་ཏེ་ནེ་ལྕང་མ་དང་ཏེ་ནགས་ཚལ་མང་པོ་འདྲེས་ཁན་ཅིག་ཟེར་ནོག་ཧ་ལ་ལེ། སྐྱེད་ཚལ་པོའི་ནང་ཏེ་ནེ་མེན་ཏོག་དང་ཏེ་ཟུག་མང་པོ་ཞིག་འཛོམས་ཁན་ཅིག་ག་ཞུས་ཀྱག། ཅི་ནང་མེན་ནང་ཏེ་ནེ་ལུམ་བི་ནི་བོ་ཏེ་ནེ་རྒྱལ་པོ་ལེགས་པ་རབ་གསལ་ལི་ཏེ་ནེ་ཡུམ་མི་མིང་ངི་ཀ་ནེ་ཏེ་བོ་ཐོགས་པ་སང་ཏེ་ཟུག་ག་ལུམ་བི་ནི་ཞུས་ཏེ་ནོག། འོ་ད་ཏེ་རུ་ཏེ་ནེ་དག་ས་ང་ཏང་བདག་ཅག་གི་སྟོན་པ་མཉམ་མེད་ཤཱཀྱའི་རྒྱལ་པོའི་ཏེ་ནེ་དགའ་ལྡན་ལྷ་ནེ་སྤོར་ཏེ་ཏེ་ནེ་སྐུ་བལྟམས་སའི་གནས་པོ་ད་ཏེ་ཨིན་ནོག་ཞུ་ཅེས་ཨིན། ཏེ་ནེ་དག་ས་ང་ཏང་སྔོན་མ་རྒྱ་གར་རི་ཁོངས་གཏོགས་ཨིན་ནོག། ད་རྗེས་སུ་ཏེ་ནེ་དག་ས་ང་ཏང་བལ་པོའི་ནང་ང་སོང་སྟེ་དག་ས་ང་ཏང་ལུམ་བི་ནི་བོ་ཏེ་ནེ་ནེ་པཱལ་ལི་ཡོག་ག་ཡོད་དེ་ནོག། ང་ཏང་ཚང་མ་ཏེ་ནེ་གནས་སྐོར་ལ་མ་ནེ་ཕེབས་དང་ཕེབས་བཞིན་ཨིན་ནོག། འོ་ད་ཏེ་རུ་ཏེ་ནེ་སྟོན་པ་རྫོགས་པའི་སངས་རྒྱས་ཏེ་ནེ་སྐུ་བལྟམས་པའི་གནས་པོ་འོ་ཟུག་ཞིག་ཨིན་ནོག། ད་ཏེ་ཡུག་དག་ས་ཨིན་ནོག་ལེ། དགའ་ལྡན་ལྷ་ནེ་འཕོ་བའི་མཛད་པ་ཞུ་ཁན་པོ་ཏེའོ་ཞུས་ཏེ་ཨིན། ཨི་ཙམ་ཞིག་ཨིན། ཐུགས་རྗེ་ཆེ། ཇུ་ལེ།